सम्मुखरे जंगल डाकू मंगल सिंह डर तो लगे निश्चय तू डरना रे तू डरना कौन कहले आपण मते झियो कहले तो कौन कहबी तू एबे मरी जाय था तू मु तो बंचे छी अर्थात ए जीवन नुआ पाइछि दुनिया रे बापा तो नुआ जीवन दे ए दुनिया को आड़ी थाए ना मु कण तोर बापा ही पारिबे नहीं मारे तू कान्ना दुनिया रे डरिछि से मरिछि मोतर परीक्षा किछि पचारे नहीं खाली हाथी की जानिबी जे ए दुनिया वाले तोते बहुत कंदै छथि सती पाए तू अतिष्ठ होय आत्महत्या करबा को चाहथिलु तोते बंचिबा को हेबो सेमना का विरुद्ध रे तोते लड़िबा को हेबो तू लड़िबो तो निश्चय अपना गाँव के निश्चय आज तो प्रति एमती अन्याय होछि दुनिया रे कुछ प्रति एमती अन्याय एमती दुष्कर्म न हो सेति पाए मुतते युद्ध विद्या बाहु विद्या बंधुक विद्या सब विद्या सिखाइबी से विद्या रे उत्तीर्ण हेले चन्याचारी अमरीश पशु माननकु प्रतिशोध नै परिबु मो कथा मान रे मधन मो कथा मान ठीक अछि प्रथमे खड़ग विद्या सिखाइबी तापरे बंधुक विद्या तापरे बाहु विद्या ठीक अछि बस एथर तो सर्व विद्या रे उत्तीर्ण हो सारिछि से अन्यचारी पशु मानक सहित तो प्रतिशोध नै पारिबो से जगर रत्न करु वाल्मीकि पलटिथिबा ऋषि आश्रम रे निर्वासिता सीता आश्रय नैथिले ए जुगर सीता आश्रय नब ए जंगल डाकू मंगल सिंह गद्दारी आजि थारु तते ए सब वेशभूषा परिवर्तन करिबा को आजि थारु मु तोर बापा तुमर छिया बापा मिला
ଚିତ୍ର ପ୍ରୟୋଗ କରି ଆଜି ମୋର କାର୍ଯ୍ୟ ସଫଳ ହୋଇଯାଇଛି। ଝରଣାକୁ ଘରରୁ ତୋଡ଼ି ଦେଇ ସାଗରକୁ ମଧୁହା କରିସାରିଲି। ଏବେ ରହିଲା ସେ ବୃଦ୍ଧ ରାଜା, ତାକୁ କେମିତି ଖାଲରେ ପକାଇବି ସେ ଦିନ ସାରା ମତେ ଭାବୁଥିବ। ହେଲେ ଏଇଠୁ ବୁଢ଼ା ରାଜା ମୋ ପାଖକୁ ଆସୁଛି, ତାହେଲେ ମତେ ପ୍ରସ୍ତୁତ ରହିବାକୁ ହେବ। ପ୍ରସ୍ତୁତ। बहुमा अंजलि, ए बहुमा अंजलि, अरे कुआडे गलो मा बहुमा बहुमा अंजलि ବାପା ଆପଣ बहुमा ମୋର ପ୍ରଣାମ କଲ ଚରଣ ଯୋଗ। बहुमा अरे उठो उठो बहुमा उठो, भगवान तुम्हारा मंगल करतो। तुम चढ़ा पत्थरे कुसुम का फूल फुटलो मा कुसुम का फूल फुटो ए बहुमा। ହେଲେ ବାପା ହେଲେ ଆପଣ ଏଠି ଆସିବା କାରଣ? हाँ बहुमा गोटे कारण पाई मु आसी अछि, काहेकि ना मो छोड़िबा को पाई सारी जे सतरी मपुआ सागर कोन सबदिन मद्यपान करूची। ବାପା हाँ माँ मो जहाँ पराचय फिटुची ताहा तुम सत सत कहबा बाध्य हो। ବାପା सतरी से मद्यपान करूची ना कोन? ଏଇ କଥା ଆପଣଙ୍କୁ କିଏ କହିଲା ବାପା? बहुमा एई कथा के कहनी, राज्य सारा मु सुनुछु जे सागर जने मद्यपान करूची बोली। हाँ मु सुनि पारछि, सत कह माँ सत कह, मते मिछ कहनी। ହଁ ବାପା सती ଯେତେ ମନା କଲି ବି बहुमा ସେ ମୋ କଥା ମାନୁନାହାନ୍ତି। ए बहुमा ତାଙ୍କର ମଦ ପିଆ ଦିନକୁ ଦିନ ଦିନକୁ ଦିନ ଦିନକୁ ଦିନ ବଢି ଚାଲିଛି ବାପା। भगवान আর কহিବାକୁ গলে সে পরা মদুয়া হয়ে গলি, बहुमा পুরাপুরি মদুয়া। ए बहुमा ए गुटे कथा पाई मो मुंडटा बिगाड़ी गलानी। बहुमा बिगाड़ी गलानी, काहेकि ना पुत्र सागर को छोटा बेलर मु केते सपना देखिथिली ए मणिपुर राज्य राजा करिया पाई। आज मु सुनिबा पाउ जे मद्यपान करूची। एमिति का पुआ जदि मु राज्य राजा करिबी, ए राज्यर प्रजा बंद दुखी रंग मते कोन कहिबे? बहुमा एबे भी समय अछि, तू जा से पुत्र सागर को तू टिके बुझेइबू, से भल रास्ता को आसी जीव मां, भल रास्ता को आसी जीव। ଆପଣ ନିଶ୍ଚିତରେ ରହନ୍ତୁ ବାପା, बहुमा ମୁଁ ସବୁ ସମ୍ଭାଳି ନେବି। बहुमा ଛାଡ଼, ଆପଣ ବୁଢା ଲୋକ ଏତେ ମୁଣ୍ଡକୁ ନିଅନ୍ତୁ ନାହିଁ, ନଚେତ ଆପଣଙ୍କର ମୁଣ୍ଡ ଖରାପ ହୋଇଯାଇପାରେ। तू ठीक कहूछु मां, ठीक कहूछु। बाबा। जा मां ହେଲେ ଆପଣଙ୍କ ମୁଣ୍ଡ ଟିକେ ହସି ଦିଏ, ହାତ ଗୋଡ଼ ଟିକେ ମାରି ଦିଏ। तो गुड़ो काहे की बहुमा मो पई एते कष्ट करिवो काहे की लो मां? बाबा काहे की एते कष्ट करिवो? नाई मां नाई, मो पई एते कष्ट करनी मां। এইটা কি কষ্ট বাবা? बहुमा বহু কর্তব্য গোপন করি পারিবেনি কি? ए बहुमा ठीक अछि बहुमा, तमे जेते बेले तुम्हारी कथा को जेत धरी बसुच माने तोहरी खुशी मां, तोहरी खुशी मु बसी पडुची। हां बहुमा मु बसी पडुची। ବାପା ଆପଣ ସେ ବ୍ଲଗରେ ପସନ୍ଦ କରିବ। बहुमा ठीक अछि बहुमा बसी पडुची।
बापा ए बापा उठो बापा ए बुढ़ा राजा एबे सोई पड़िलानी सेई सत्र प्रयोग আজি মতে করিবাকু হেব নারীর শাড়িটা খসি গলে সংবিধান বদলি যায় নারীর মহিলার পতন নজর কো আছে গলে সংবিধান আউ থরে লেখা হুয়ে আউ নারী টিকে হসি দেলে সংবিধান দহলি যায় দিনের ঘরণী রাত্রিরে রানী রাজধানীর রানী কাহা পাই মায়া বিদিত কাহা পাই মোলা গুলে হেলে কে আচ্ছা মতে রক্ষা কর লয়ের মহিত লুটি দিব মতে বঞ্চা রক্ষা কর মামা আরে কোন হলা তুমি কাহু ডাকুছ রুহর বুড়া রাজা মামা আজি মো তোর মজা চখৌছি কোন কইল ହଁ ମଜା ଚଖୁଛି কোন করে তুমি ଆରେ ବୁଢା ରାଜା ମୁଁ ତୋତେ ଭଲ ପାଉଛି চুপ ଆସ তোমার মুন্ড ঠিক আছে মতে কথা কইবার কাহিকি ଆରେ କହିଲି ପରା ଆସ ମୁଁ তোমার শ্বশুর ଆରେ কে ଆସ ରକ୍ଷା କର চল যা কইছি আরে চল যা ଶେଷରେ କେତେ ଲୋକ ଖୁସି ଗଲ ନିଜ ଝିଅ ସମାନ ବହୁ ସହିତ ତୁମକୁ ଲଜ୍ଜା ଲାଗେନି ତୁମକୁ ବାପା କହିବାକୁ ମତେ ଲଜ୍ଜା ଲାଗୁଛି ଏ ସାଗର କଣ କହୁଛୁ ପୁତ୍ର ତୁ ମତେ ଲଜ୍ଜାର କଥା କହୁଛୁ କାହିଁକି ଏସବୁ ମିଛରେ ସାଗର ମିଛ ପ୍ରିୟା ଆପଣଙ୍କର ନୀତି ଗତି ମୁଁ ଏଇଠି ପଲ କରି ଶୋଇକି ହଠାତ୍ ମୋ ଶୟନ କକ୍ଷକୁ ଆସି ମୋ ଇଜ୍ଜତ ଉପରେ ହାତ ମାରୁଥିଲେ ତମେ ଯଦି ଆଜି ନ ଆସିଥିଲେ ଆଜି ମୋର କଳଣି କଣ ଅବସ୍ଥା ହୋଇଥାନ୍ତା ଆଉ ମୁଁ ଗୋଟେ କଥା ଶୁଣ এই নীলেজ বুড়া যদি এ ঘরে রহিব ସବୁଦିନ ପାଇଁ ଏ ହୋଟେଲ ମୁଁ ଘର ଛାଡ଼ି ଚାଲି ଯିବି ତମେ ଅଲବତ ଏଠି ରହିବ ଅଞ୍ଜଳି ଏଇ ବୁଢାର କଥା ମୁଁ ବୁଝୁଛି ସାଗର ତୁ ଏ କଥା କହିପାରୁଛୁ କାହିଁକି ତୁ କଣ ଦେଖିଛୁ ସାଗର କଣ ଜାଣିଛୁ ଏସବୁ ମିଛଟାରେ ମତେ ବାହାନା କରୁଛି ମୁଁ ବହୁ ଦେହରେ ହାତ ବି ମାରିନି ତୁ ମତେ ମିଛରେ ବାହାନା କରି ମତେ ଏ କଥା କହୁଛୁ ସାଗର ତୁ ମତେ କାହିଁକି ଏ କଥା କହିପାରୁଛୁ ଠିକ ଅଛି ରହିବି କିନ୍ତୁ ଗୋଟିଏ ସର୍ତ୍ତରେ ମା କିଶୋର ସଭା ତମର ବାପାକୁ ତମେ ଜୁତାର ପିଟି ପିଟି
ତାର ଗୋଟେ ପିଟିବ କାହିଁକି କଣ୍ଟା କଲି ନା ଅଞ୍ଜଳି ନା ସେଇଟା ମୁଁ କରିପାରିବି ହଁ ସାଗର ସେଇଟା ମୁଁ କରିପାରିବି ହଁ ପୁରା ତାହେଲେ ତମେ ଗୋଟେ ନପୁଂସକ। ତମ ଆଗରୁ ତମ ସ୍ତ୍ରୀକୁ ଜଣେ ଇଜ୍ଜତ ଉପରେ ହାତ ମାରିଦେଲା ଅଥଚ ତାଙ୍କୁ କିଛି କହିପାରୁନ। ତମେ ଯଦି ନ କରୁଛ ମୁଁ ଜୁତାର ପିଟିବି ତମେ ଖାଇ ଦେଖୁଛ। ହଁ ଜୁତାର ପିଟିବି। ଦେଖୁଛୁ ସାଗର এই ସାଗର আরে বাহ ନାଇଁ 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 ଦେଖିଲୁ ସାଗର ଦେଖିଲୁ ସାଗର ଶେଷରେ ତୁ ମଧ୍ୟ ତା ସହିତ ମିଶିଗଲୁ ଚୁପ୍ ରହିବାରୁ କାହିଁକି ତୁ ମୋ ପାଇଁ ଏତେ ନିଷ୍ଠୁର କାହିଁକି ସାଗର ମୋ ପାଇଁ ତୁ ଏତେ ପଥରରୁ ପଥର ପଟିଗଲୁ କାହିଁକି ଆରେ ମୁଁ ଗୋଟେ ତୋ ବାପା ତୁ ମୋ ପୁତ୍ର ତୋହରି ଆଖି ସାମ୍ନାରେ ତୋହରି ନିଜ ସ୍ତ୍ରୀ ତୋ ପାପକୁ ଜୋତା ଜୋତା କାଟୁଛି ଭଲ ହେଇଛି ଯେମିତି କର୍ମ କରିବ ସେମିତି ଫଳ ମିଳିବ। ସାଗର ଧନ୍ୟ ସାଗର ଧନ୍ୟ ତୁ ଏ କଥା କହିପାରୁଛୁ ଧନ୍ୟ ତୋ ଜୀବନ ଅଧିକ ତୋ ପ୍ରାଣ ମୁଁ ଗୋଟିଏ ଘରର ମୁରବୀ ଏ ମୁରବୀ ଘରେ ଜୋତା ପଡୁଛି ତୁମ ପୁତ୍ର ହୋଇ ଏ କଥା କହିପାରୁଛୁ ଅଧିକ ତୋ ଜୀବନ ଏତେ ନିଷ୍ଠୁର ହେଉଛୁ କାହିଁକି ସାଗର ଏତେ ନିଷ୍ଠୁର ହେଉଛୁ କାହିଁକି ଏତେ ନିଷ୍ଠୁର ସତେ ଦୁନିଆରେ ଆଉ କେହି ନଥିବେ ଏତେ ନିଷ୍ଠୁର ସତେ ଦୁନିଆରେ ଆଉ କେହି ନଥିବେ ନିଜ ପାପ ସମାନ ସଦୁରକୁ ତ ଆଜି ବହୁ ଯୋଗା ମାରୁଛେ ଦେଖ ଡାହାଳ ଯାଜେ ଦେଖିକି ଶୋଚୁ ଗରମେ ନିଷ୍ଠୁର ସତେ ଦୁନିଆରେ ଆଉ ନଥିବେ ଏତେ ନିଷ୍ଠୁର ସତେ ଦୁନିଆରେ ଆଉ ନଥିବେ ଯୁଗକୁ ଯୁଗ କେତେ ଯୁଗ ଗଳା ଏମିତି କଥା କିଏ ଶୁଣିଥିଲା ଦେଖ ଆଜି ଏ ଦୁନିଆ ବାଲା ମୋର ଦୁର୍ଦଶା ବୁଡ଼ିଲା ଭେଲା ସମ୍ପର୍କର ମାନେ କିଛି ନାହିଁ ଏ ସଂସାରେ ସ୍ୱାର୍ଥରେ ଅନ୍ଧ ତ ଆଜି ସରବେ ନିଷ୍ଠୁର ସତେ ଦୁନିଆରେ ଆଉ କେହି ନଥିବେ ଏତେ ନିଷ୍ଠୁର ସତେ
दुनिया रे आओ रखे ଆଉ ବେଶୀ ପ୍ରାଣ ଶୁଣାନି ସାଗର ବୁଝି ତ ଭୁଲ କରିବ ଆରେ ଆଉ ତ ସାଉଣ୍ଡ ଦେବ ଭଲ ଭଲ କହୁଛି ଚାଲି ଚାଲ ଆଗକୁ ସାମ୍ନାକୁ ସାଗର ଠିକ କହୁଛୁ ପୁତ୍ର ତୁ ଠିକ କହୁଛୁ এইଥିପାଇଁ ତୋ ମା ତୋତେ ଜନ୍ମ ଦେଇ ଆର ପାରିକୁ ଚାଲିଗଲା ସେଇଦିନ ତୁ ତୋତେ ମୁଁ ଲାଲନ ପାଳନ କରି ବଡ଼ କଲି ଏଇ କଥା ପାଇଁ এই জোতা মাଡ଼ ଖାଇବା ଦେଖିବା ପାଇଁ ଧିକ୍କାର ଜୀବନ ବାବା ରେ ସାଗର ବା এই ଅକ୍ଷଣୀ ପାଇଁ ତୁ ଯଦି ତା ସହିତ ମିଶିଗଲୁ ବାପରେ ନାରୀ ତୋରି କେତେ ରୂପ କେତେ କାହାଣୀ ଠିକ ଭାବରେ ଜାଣିପାରିଲି ମୁଁ ଆଗରୁ ଜାଣିପାରିଲି ଯେ କୋଉଟା ଲକ୍ଷ୍ମୀ ଆଉ କୋଉଟା ଅଲକ୍ଷ୍ମୀ ବୋଲି ମୋର ଲକ୍ଷ୍ମୀ ପ୍ରତିମା ବହୁବାକୁ ମୋ ଘରରୁ ବାହାର କରିଛି ଶେଷରେ ମୁଁ ତୋ ହାତରୁ ଜୋତା ମାଡ଼ ଖାଉଛି ତୁ ନାରୀ ନୁହେଁ ଗୋଟିଏ କାଲ ନାଗୁଣୀ କାଲ ନାଗୁଣୀ ମୁଁ ଠିକ ଭାବରେ ଜାଣିଛି ତୁ ଗୋଟେ କୁଳା କଳଙ୍କିନୀ କାଲ ନାଗୁଣୀ ଭାବିବୁ ସାଗର ଦିନେ ବି ଚିନ୍ତା କରିବୁ ଦିନେ ବି ଭାବିବୁ କଥାଟା ଏହା ଯେ ଏଇଭଳି ସୁନ୍ଦରୀ ନାରୀକୁ ସବୁଦିନ ପାଇଁ ସିନ୍ଦୁର ବନା ସବୁଦିନ ପାଇଁ ସିନ୍ଦୁର ବନା আরে বয়স পড়ি গলে মনুষ্য কম কথা কইবে হেলে এই বয়স পুরা বয়সরে মতে এমনি কথা কইব না এইলে এ দুনিয়া দাদারে তুই ফিক বগি মাগে এঠু বড়ি যা কেবে বি বড়ি পড়ে রাত কাছে বলি নজদীপুরের মারি দেবি এলে एक दुख एक कष्ट प्रभु हे बाबा चमके काले এই কোন দেখি পারুছ বা দেখি পারুছ আজ নিজ বহু নিজ শ্বশুরকু জোতা জোতা পিটুছি কাহিকি দেখুছ বা এইথিপাই ମୁଁ ତୋତେ ପୂଜା ଅର୍ଚ୍ଚନା କରୁଛି ଦୀର୍ଘ ବର୍ଷ ଧରି এই ଭିକ ଥାଳି ଧରିବା ପାଇଁ କି ମା ଜୋତାରେ ମାଡ଼ ଖାଇବା ପାଇଁ କି ମା ତମେ ମୋର ସ୍ନେହ ମା ତମେ ମୋର ସାହବର ମୁଁ ଜୋତା ମାଡ଼ ଖାଇଛି ମାନେ ମୁଁ କି ଅନ୍ୟାୟ କରିଥିଲି କି ପାପ କରିଥିଲି କି ଦୋଷ କରିଥିଲି ହେଇପାରେ ଭାଗ୍ୟର ଦୋଷ ବି ହେଇପାରେ କାହିଁକି ନା ରାଜା ହରିଶ୍ଚନ୍ଦ୍ର ଦିନେ ମଶାଣି ଭୂଇଁରେ ମଶାଣି ଫେରାଇଥିଲେ ଆଜି ରାଜା ଶ୍ୱଶୁର କେଶରୀ କି ଭାଗ୍ୟ ଅଛି କି ଦୋଷ ଅଛି ଆଜି ଭିକ ଥାଳି ଧରିଛି ଆଉ ଜୋତା ମାଡ଼ ଖାଇପାରେ କୁଆଡ଼େ ଯିବି ମା କଣ କରିବି ମୋର ବୁଦ୍ଧି ଦିଶୁନି ମା ମୋତେ ବାଟ ଦେଖା ମା ମୋତେ ଖାଇବାକୁ ଦିଅ ମା ପିଇବାକୁ ଦିଅ ମା हे धर्मकारी बापा बाबा धर्मकारी माँ माने देखिला ये दृश्य देखिला केबे कोन एनति घटना घटिथिला के कोन जानिथिला निज ससुर को निज बहु बा जोता जोता पिटिबा ए देखिथिला आज यही बड़ी बड़ मणिपुर राज्य रे निज ससुर को निज बहु बा जोता जोता पिटि भिक थाली धराई देछि ଆଉ ରାଜ୍ୟରୁ ବାହାର କରିଦେଇଛି କଣ କରିବି ମୋତେ ରାଜ୍ୟ ଛାଡ଼ି ଚାଲି ଯିବାକୁ ପଡ଼ିବ ଏଇଠି ରହିଲେ ମୋ ଜୀବନ ବଞ୍ଚିବନି ମା ମାନେ ବଞ୍ଚିବନି ଧର୍ମକାରୀ ମା ମାନେ ମୋତେ କିଛି ସାହସ ମା କିଛି ଖାଇବାକୁ ଦିଅ ପିଇବାକୁ ଦିଅ ତଣ୍ଟି ମୋର ଶୁଖି ଯାଉଛି ମା ପେଟ ମୋର ଚାଲି ଯାଉଛି ମା Yo mama ne Bikya Muthe diyo mote Ah
के आई गो प्रिया जाना रे भिखारी बेचारे सूरज केशरी गो भिखारी बेचारे सूरज केशरी तुली नामी क्या जाती गो प्रिया जाना रे भिक्षा